କଥାଟେ କହେଲେ ଦାସ ହସି ଗୋ ମଦାଲସି। ଆରେ ତୁମେ ମୋର ଜୀବନ ଠାନୁ ବେଶୀ। ଓଏ ଗୋ ଧନ, ଓଏ ଗୋ ରାନୀ, ଭଲ ପାଏସି ତମକୁ ବେଶୀ। ମୁଇଁ ବି ତତେ ପାଏସି ଜହ ପରି। ବାବୁରେ, ଏ କଥାଟେ କହେଲେ ଦାସ ହସି ଗୋ ମଦାଲସି। କଥାଟେ କହେଲେ ଦାସ ହସି ଗୋ ମଦାଲସି। କଥାଟେ କହେଲେ ଦାସ ହସି ଗୋ ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ। ଓଏ ଗୋ ଧନ, ଭଲ ପାଏସି ତମକୁ ବେଶୀ। ଓଏ ଗୋ ରାନୀ, ଦିଅ ଗୋ ତୁମେ ଟିକେ ହସି। ବାବୁରେ, ତ ସଖା କାଣାଟେ ପଚରାମା? ସଖା, ଏନ୍ତା କଥାଟେ ପଚରାମା ଇହାଦେ ଯେ ମାଇ ଘରେ ଉକି ଢୁକି ନି ପାରେ। କେନ୍ତା ବଲେ ଜାନଛୁ? ପାଏନ୍ ଅଧା ପିଇ ଦେବେ, ଟଟିକେ ଭିତରକେ ବି ନି ପସେଇ ଦଉ କେ ବାହାରେ ପୁଚକି ବି ନି ଦେଇ କରୁ। ହଁ, ଦେଖ ପଚରଉଛେ। ହଁ, ହଁ, ବାବୁରେ, ସଖା, ଆଗୋ ମା ମୋର ଯଶୋଦା ଗୋ, ମୋର ମାମୁଁ ଚନ୍ଦ୍ରସେନା, ମୋର ମାମୁଁକେ ବିହା ହେଲ ବୋଲି ମାଇ ବୋଲୁଛେ ସିନା। ଆଗୋ, ମାଇକେ ମାଇ ନା ବୋଲେ କାଁ ବହୁ ବୋଲତା? ନାଇଁ, ବହୁ ବି ବଘା ଘା ବୋଲ ଦେସୁଁ। ଯେ ର ତ ର, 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 ର। ଯଦି ମୋର ମାମୁଁକେ ବିହା ନି ହେଇକରି ମୋର ବଳରାମ ଦାଦାକେ ବିହା ହେଇଥିଲେ, ବହୁ ନି ବୋଲଥିତୁ, କାକି ବୋଲଥିତୁ? ତତେ ତ ସେଟା ବୋଲଥିତି, ମୁଇଁ କନିଆ ବୋଲଥିତି। ତତେ ଲାଜ ନାଇଁ ରହି ଖିଆ। ବାବୁରେ, ଏ ମା ମୋର ଯଶୋଦା ଗୋ, ମୋର ମାମୁଁ ଚନ୍ଦ୍ରସେନା, ମାମୁଁକେ ବିହା ହେଲ ବୋଲି ମାଇ ବଲସି ସିନା। ହେଲେ କେନ୍ତା କଥାଟେ ପଚରାମି? କାଁ କଥା ଅଛି? ଏ ମୋର ବହେନ ହେଲ କେନ୍ତା କଲି? ତୁମେ ବଝା ବୁଝା ହେଲ ନା କାଁ ଗୋ ପିଲାମାନେ ପର ମୁଇଁ ବଝା ହେନି ନ। ଆରେ ମାଇ ଭଞ୍ଜା ତ ସମସ୍ତ ଦୁନିଆ ଜାନଛେ ଯେ ମାଇ ଭଞ୍ଜା ବୋଲି କରି। ହେଲେ ମାଇକେ ବୁହେନ କେନ୍ତା କରି ବୋଲୁଛ? ତ କେବେ ଭାଇ ବହେନ ହେଇଥିନା ହେଟା କହବ? କେବେ ହେଇଥିନା ଯେ ଖାଲି କହେବୁ। ବାବୁରେ, ସଖା, ଏ ମୋର ବହେନ ହେଲ କେନ୍ତା କଲି, ମତେ କହ ହସି ହସି ଗୋ ମୋର ପେରି ପେଟି। ଏ ମତେ କହ ହସି ହସି ଗୋ ମୋର ଦାସା ପେଟି। ଏ ତୁମେ ମୋର ଜୀବନ ଠାନୁ ବେଶୀ। ହୟ ଗୋ ମୋର କରେଇ, ଏ ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ସଖା, ଆମେ ତ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେନା କହେବ? ହେଲେ ଆର୍ ଦିନଟେ କାଣା ହେଇଛେ? ଆଗ ତମେ ଆର୍ ମୁଇଁ ଗୋ ଦିନେ ବିହା ହେଇଥିନା। ଆର୍ କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? କେତେବେଲେ ହେଲା? ତୁମେ ଯେନ୍ ଯମୁନାକେ ପାନି ନାଇଁ ନେଇ ଗଲ କାଁ, ହେ ଟାଇମରେ ସରିଗଲା। ସତେ କେଁ? ଧୁଲି ବାଲିଟା ଟାଇମ ଲାଗବା କାଁ? ବାବୁରେ, ବାଲ୍ୟକାଳରେ ବେଦ ବ୍ରହ୍ମା ଆସିକରି ରାଧାକୃଷ୍ଣଙ୍କୁ ବିବାହ କରିଦେଇଥିଲେ। ଯଦି ବିବାହ କରିଦେଇଛନ୍, ମାନ୍ୟରେ ମୋର କାଣା ହେବେ? ମୁଇଁ ଯଦି ବିହା ହେଇଛେ, ମାନ୍ୟରେ କାଣା ହେବେ ମୋର? ନା, କଥା ମାନେ ନା କହୁଥିବ। ଛି। ନାଇଁ, ନାଇଁ, ମାନ୍ୟରେ ମୋ ସ୍ତ୍ରୀ ତୁମେ, ମୋ ସ୍ତ୍ରୀ। ବାବୁରେ, ସଖା, ତୁଇ କହି ନାଇଁ ଜାନଲେ ନି କହେବୁ। ବାବୁରେ, ସ୍ତ୍ରୀ ବଏନି ତତେ। ବାବୁରେ, ଆଗ ତମେ ଆର୍ ମୁଇଁ ଗୋ ଦିନେ ବିହା ହେଇଥିନା। ଏ କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ଆଗ ବଦ୍ର ବଦ୍ର କହବ ଇଟା। ଏ, କହେମୁ। ଆରେ ଶୂଦ୍ର ଶୂଦ୍ର କହବ ଇଟା। ଆରେ ବଦ୍ର ବଦ୍ର କହବ ଇଟା। ଆରେ ଶୂଦ୍ର ଶୂଦ୍ର କହବ ଇଟା। ଆଗୋ, ବିପିନର ଲେଖା ଭେଦି ଯାସି। ମୂଷା। ମୁଇଁ କାଁ କାଁ ବଏନି? କରୁଛନ୍ ଦେଖ ତ ଯେ, ମୁଇଁ କାଁ କାଁ ବଏନି ନ? ପରର ଘରକେ ଆଇ କରି ମା ପର ଖେଡୁ ମୂଷା, ଡାଙ୍ଗ ଗୁଡିଆ, ଲମ୍ବା ଗୁଡିଆ। କାଁ ଖୁଆବାର ମୁଟା କରବ? ଏ ବାବୁରେ, ଶୁନ, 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 ଶୁନ। ଆମେ ସିମିଲ ବଡ଼ି ସଦା ସର୍ବଦା। ଆର୍ 10 ବରଷ ଦେଖୁ ତ ପିଲାକେ ଏନ୍ତା ନ। ସାମେଲ ବଡ଼ି। ହେଲେ ତମେ ଯେ ବନକ ଭଳିଆ ଚିରି ହେଇଯିବ ବିନାଦୁ ଗଲେ। ନାଇଁ କି ନି? ଇଟା କାଁ କହ, ମୋର୍ ମାଇ ବୋଇଲେ ଏନ୍ତା କରି ଚାଲୁଥିବ। ନାଇଁ କହ ନା ବାର। ବାବୁରେ, ଆରେ ବତ୍ରା ବତ୍ରା କହବ ଇଟା। ଆରେ ସୂତ୍ର ସୂତ୍ର କହବ ଇଟା, ବିପିନର ଲେଖା ଭେଦି ଯାସି, ବିପିନର ଲେଖା ଭେଦି ଯାସି ଗୋ ମୋର୍ ମଦାଲସି। ଏ ତୁମେ ମୋର୍ ଜୀବନ ଠାନୁ ବେଶୀ। ଓ ଏ ଗୋ ମାଇ, ତୁମେ ମୋର୍ ଜୀବନ ଠାନୁ ବେଶୀ। ଓ ଏ ଗୋ ଧନ, ତୁମେ ମୋର୍ ଜୀବନ ଠାନୁ ବେଶୀ। ବାବୁରେ, ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେନା? କହେବ? ଆମେ ତ ସ୍ୱାମୀ ସ୍ତ୍ରୀ, ଫେନ୍ କେନ୍ତା କରି ଭାଇ ବହେନ ହେନା? ଏ କଥା କହ, ଆର୍ କବାଟ ଟିକେ ଖୋଲ। ହେଲା କଥା ଡେଲ ବହୁ। ଦେଖୁଛ କି ନି, ଭାଲ୍ ଢୁକାମେ ବୋଲି କରି ଉଡ଼ିଆ ଉଡ଼ିଆ କଥା ମାନେ ପଚରୁଛନ୍ ଖିଚନି ମାନେ। ତ ମା ନାଇଁ ଶୁଣିଥିଲେ ନାଇଁ ହେଇତେ, ନାଇଁ ଉଠଲ, ନାଇଁ ଉଠ ବୋଲେ ମାଂସ। ନାଇଁ ଉଠ ବୋଲେ କାଁ କରବ? ସୁନ୍ଦର ପିଲା ଦେଖିଲେ ମା ଗୋ ଆର୍ ପୁଆଲ ଭାଡ଼ି ବି ନାଇଁ ଦେବାର, ଛତି ଖିଚି ଯାଉଛ। ଘରକେ ତ ଢୁକି ଆଇଲେ ଆର୍ କାଁ କରବ ଲେ ବନି? ତାହେଲେ କହିଦେମା ଯେ ଆମେ ତ ସଂସାର ଯାକର ଜାନିଛନ୍ ଯେ ଆମେ ତ ମାଇ ଭଞ୍ଜା ରାଧା କୃଷ୍ଣ। ହେଲେ ଭାଇ ବହେନ କେଭେ ହେଇଥିଲା? ତାରପରେ ଯଦି ବି ଭାଇ ବହେନ ହେଲା, ଆମେ ଯେନ୍ ବିହା ହେଇଥିଲା, ଫେର୍ ସ୍ୱାମୀ ସ୍ତ୍ରୀ ବି ହେଇଥିଲା, କେନ୍ତା କାଁ ହେଲା ଯେ ସେଟା ବୋଲିକରି ପଚରଉଛନ୍। କହିଦେମା ତାହେଲେ ନାଇଁ କାଁ? ଆର୍ ଇ କଥା କହିଲେ ଫିରି ଯିବେ କାଁ ଯେ ଜବାବ କରି କରି ପଚରି କରି ଆବେ ଯାଅ। ହଏ। ବାବୁରେ, ଇଟା କହ, ଆମର ବାଟେ ଆମେ ସିଓର ପଲାମୁ। ହେଲା? ଘରକେ ଯିମୁ, ଚିନ୍ତା ନି କର। ଘରକେ ତ ଯିମୁ, ଯାର ଘରକେ ହଉ ତ ଯିମୁ, ତମର ଘରକେ ଯାହା, ଆମର ଘରକେ ତାହା। ନନି ଲୋ, କହିଦେମା ନାଇଁ କାଁ? କାଣା ଗୋ? କିଏ? କିଛି ନାଇଁ ସେ, ଏ ନନି, କହିଦଉଛେ ତାହେଲେ ନାଇଁ କାଁ? ଆଗୋ ନନ୍ଦ ସୁତ ନଟନାଗର, ଆରେ ନଟନାଗର ଗୋ ନଟନାଗର। ଆର୍ ତମେ ଶୁଣିଯାଅ, ଶୁଣିଯାଅ ତୁମର ଉତ୍ତର, ନନ୍ଦ ସୁତ ନଟନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। କହେମା ତାହେଲେ ନା ଲୋ ନନି। ଆଗୋ ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ନନ୍ଦ ସୁତ ନଟନାଗର, ନନ୍ଦ ସୁତ ନଟନାଗର। ଏ ତୁମେ ଶୁଣିଯାଅ, ଶୁଣିଯାଅ ତୁମର ଉତ୍ତର। ଏ ତୁମେ ଶୁଣିଯାଅ, ଶୁଣିଯାଅ ତୁମର ଉତ୍ତର। ନନ୍ଦ ସୁତ ନଟନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ନନି ଲୋ। ଓ କଇଲା। ବାବୁ ଘରେ କେନ୍ ସମୟର କଥାଟେ ପଚରିଛନ୍ ଜାନିଛ? ମା, କେନ୍ ସମୟର କଥା ଲୋ? ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେଇ ମା ଆଦି ମାତା, ସେ ତ ଯୋଗ ମାୟା ନାମେ କଲେ ପ୍ରଚାର। ସେ ତ ଯୋଗ ମାୟା ନାମେ କଲେ କଲେ ପ୍ରଚାର। ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ହେଲେ ନନିଲୋ, ସେଇ ମା ଆଦି ମାତା ଯେତେବେଳେ ଯୋଗମାୟା ରୂପରେ ଧାରଣ କଲେ, ତାରପରେ କେନ୍ତା ହେଇଛେ ଜାନିଛ? ଆର୍ ଯୋଗମାୟା କଲେ ଯୋଗ, ବଗି ଗଲା କେତେ ଯୁଗ ଗୋ, ବଗି ଗଲା କେତେ ଯୁଗ। ଯୋଗମାୟା କଲେ ଯୋଗ, ବଗି ଗଲା କେତେ ଯୁଗ ଗୋ, ବଗି ଗଲା କେତେ ଯୁଗ। ଅନାଦିଙ୍କ ଦେଖ ଆସନ କମ୍ପିଲା, ଆସନ କମ୍ପିଲା, ଆସନ କମ୍ପିଲା। ଯେତେବେଲେ ସେଇ ମା ଯୋଗମାୟା ଯୁଗ ଯୁଗ ଧରିକରି ଯୋଗ କଲେ କିମ୍ବା ତପସ୍ୟା କଲେ, ସେଇ ଅନାଦିଙ୍କର ବି ଆସନ ଥରହର ହେଇ କମ୍ପମାନ ଛାଡ଼ିଗଲା। ଯେତେବେଲେ କମ୍ପମାନ ଛାଡ଼ି ଯାଇଛେ, ସେନୁ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ଲୋ? ନନିଲୋ, ସେନୁ ଗୁଟେ ବ୍ରହ୍ମବିନ୍ଦୁ ଖସି ଆସଲା। ଯେତେବେଲେ କମ୍ପମାନ ଛାଡ଼ିକରି ବ୍ରହ୍ମବିନ୍ଦୁ ଖସି ଆସଲା, ସେ ବ୍ରହ୍ମବିନ୍ଦୁ ଆସି କେନେ ରହିଛି ଜାନିଛ? ଆର୍ ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ବେଣୀ କରେ ଧରି ଗର୍ଭକୁ କ୍ଷେପନ୍ତେ, ଗର୍ଭକୁ କ୍ଷେପନ୍ତେ, ଗର୍ଭକୁ କ୍ଷେପନ୍ତେ। ବାବୁ ଗୋ, ମନ ଦେଇକରି ଶୁଣ ମୋ ପିଲା। ହଏ, ହଏ। କାଁ କରବ ଗୋ ପିଲା, ଇଥର ବଲ ବୟସ ଗଲାନ ହେଥିର୍ ଲାଗି। ତାର ବା ଭଲ୍ ନାଇଁ ନ। ତୋତେ ଲାଜ ନାଇଁ ରଖିଆ। ନନିଲୋ, ହଁ। ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁକୁ ସେଇ ମା ଆଦି ମାତା ଯେତେବେଲେ ଭକ୍ଷଣ କଲେ, ହଁ। ଗର୍ଭବତୀ ହେଲେ। ସତେ କେଁ? ଯେତେବେଲେ ଗର୍ଭବତୀ ହେଇଯାଇଛନ୍, ହଁ। ଆର୍ 10 ମାସ 10 ଦିନ ହଗିଲା ଯହୁଁ ସମ୍ପୂର୍ଣ୍ଣ ଗୋ, ହଗିଲା ଯହୁଁ ସମ୍ପୂର୍ଣ୍ଣ। 10 ମାସ 10 ଦିନ ହଗିଲା ଯହୁଁ ସମ୍ପୂର୍ଣ୍ଣ ଗୋ, ହଗିଲା ଯହୁଁ ସମ୍ପୂର୍ଣ୍ଣ। ନାଭି କମଳରୁ ଲୋମ ଉପାଡ଼ିନ, ଲୋମ ଉପାଡ଼ିନ, ଲୋମ ଉପାଡ଼ିନ। ହଁ ଲୋ ବନି, ଯେତେବେଲେ 10 ମାସ 10 ଦିନ ସମ୍ପୂର୍ଣ୍ଣ ହଲା, ସେ ଆଦି ମାତାଙ୍କର ଗର୍ଭକେ ନାଭିରୁ ଗୁଟେ ଲୋମ ଯେତେବେଲେ କାଢ଼ିଦେଲେ, ଯେତେବେଲେ ଗୁଟେ ଲୋମ କାଢ଼ି ଦେଇଛ, ତାପରେ ଗୋଟିଏ ପୁତ୍ର କିମ୍ବା ଗୋଟିଏ ପୁତ୍ରୀ ଜନ୍ମ ହେଲେ, ଗୋଟିଏ ପୁଅ କିମ୍ବା ଗୋଟିଏ ଝିଅ ହେଲେ। ସେମାନେ କିଏ କିଏ କହିଦେମା। ଆର୍ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ଗଣେଶ ବିଭୂତି ଦେଖ ଶ୍ରୀପତି, ଦେଖ ଶ୍ରୀପତି, ଦେଖ ଶ୍ରୀପତି। ଆରିଟା ପଦ ଯୋଡ଼ି ଲେଖେ ବିପିନ ଜାଲ। ଆରିଟା ଯୋଡ଼ି ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର, ମୋ ଶ୍ୟାମ ବନ୍ଧୁ ମୁରଲୀଧର। ନନିଲୋ, ଇହାଦେ ତ କହିଦେଲା, ହେଲେ ଫିରି ଯିବେ କି ନାଇଁ ପାତ୍ର ନାଇଁ ଯିବା ଘରକୁ? ଏ ଦେଖ, ମୁଇଁ ଫିରବାର ପିଲା ନୁହେଁସେ। କବାଟ ଖୋଲବା ବୋଇଲେ ଖୋଲ ଦୟା କରି, ନାଇଁ ହେଲେ ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବା। ପତଲା ଝାଡ଼ା ହେଇକିରି ମରିଯିବ। ଯେ ନନିଲୋ, ନାଇଁ ଯାଉଁ ବୋଲୁଛନ୍ ଆର୍ କାଁ କର୍ମା? ରଡ଼ି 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 ତାକର୍ ତଣ୍ଟି ଟୁଣ୍ଟା ଶୁଖି କରି ତାକର୍ ଦୁଇ ଲୋକର୍ କାଣା କାଣା ହେଇଗଲେ। ମରି ହଜି ଗଲେ, ହେସ୍ ହେବା। ହେସ୍ ନାଇଁ, ଏଟା କେସ୍ ବୋଲସନ୍। କେସ୍ ହେବା, ଥାନା ପୁଲିସ କେତେ କଥା ହେବା। ଆର୍ ଢୁକେଇ ଦେମାନ ନାଇଁ କାଁ? ନା ରେ ନନି, ଦେଖମା ନ, ତମର ଦାଦା ଘରକୁ ଫୋନ କର୍ମା, ଆଇବେ ହେଲେ। ମୋର୍ କ୍ୱାର୍ଟରକେ ତାକର୍ ହେଲ୍ପରକେ ଢୁକାମି। ହେନ୍ତା କାଏଁ? ଡ୍ରାଇଭର। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଭାଙ୍ଗିନ ବସିଲେ ଶ୍ରୀକୃଷ୍ଣ। ଆହେ ରାଧିକା କୁଲେ ବସିଲେ। ଅଛେ ରେ ମା। ମହାପ୍ରଭୁ କେ ପରେ ଠେଲେଇ କରି ମୁଡ଼ିଆ ମାରସନ୍। ଟାମଡ଼ି କି ନା ମାରଲେ ମହାପ୍ରଭୁ କେ ହେବା, ହାତ କେ ରହି କିଏ ପଡୁଛନ୍ ମହାପ୍ରଭୁ ଗଲା। ଟିକେ କହିଥିତେ ବୋଲେ ନି ଟାମଡ଼ି ହେଇଥିତେ। ତତେ ଲାଜ ନା ରଇଖିଆ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମନ ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକ କୋକିଳ କୁମ୍ବା, କାକ ଯେ କୁଇଲି ହୋ କୁମ୍ବା ଯେ କୁଇଲି। କାକ କୋକିଳ କୁମ୍ବା କୁଆ ଯେ କୋଇଲି ବା କୁଆ ଯେ କୋଇଲି। କାକ କୋକିଳ କୁମ୍ବା କୁଆ ଯେ କୁଇଲି ବା କୁଆ ଯେ କୁଇଲି। କାକ କୋକିଳ କୁମ୍ବା କୁଆ ଯେ କୋଇଲି ବା କୁଆ ଯେ କୋଇଲି। ରାବି ଦେଲେଣି ଘନ ଘନ ଏଥର ଯେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଯାଇ ଜୁଇ ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଯାଇ ଜୁଇ ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ଗୋ ମଲିନ ହେଲେଣି। ପୂର୍ବ ଦିଗ ଉଦେ ସେ ଦିବାକର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠ ବାପନ, ଉଠ ମୋର ଗେହ୍ଲା, ଓ ନୀଳମଣି ରେ ସକାଳ ପାଇଲା। ଏ ଉଠ ବାପନ, ଉଠ ମୋର ରାଜା ଗୋ, ଓ ନୀଳମଣି ରେ ସକାଳ ପାଇଲା। ଉଠ ବାପନ, ଉଠ ମୋର ଗେହ୍ଲା, ଓ ନୀଳମଣି ରେ ସକାଳ ପାଇଲା। ଉଠ ବାପନ, ଉଠ ମୋର ଗେହ୍ଲା ଗୋ, ଓ ନୀଳମଣି ରେ ସକାଳ ପାଇଲା। ସୁଦାମା ସୁବଳ ତତେ ଟାକି ଟାକି ରେ, ତତେ ଟାକି ଟାକି। ମଧୁ ଯେ ମଙ୍ଗଳ ତତେ ଟାକି ଟାକି ରେ, ତତେ ଟାକି ଟାକି। ସୁଦାମା ସୁବଳ ତତେ ଟାକି ଟାକି ରେ, ତତେ ଟାକି ଟାକି। ମଧୁ ଯେ ମଙ୍ଗଳ ତତେ ଟାକି ଟାକି ରେ, ତତେ ଟାକି ଟାକି। ଲାଗେ ଜର ନନ୍ଦର କୁମର। ଏ ଉଡ଼ି ଯା ରେ। ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। କାନୁକେ କହେବୁ ମା ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମା ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମା ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମା ଶ୍ୟାମକେ କହେବୁ, ମା ଶ୍ୟାମକେ କହେବୁ। କାନୁକେ କହେବୁ ରାଇର ଖବର। ଏ ଉଡ଼ି ଯା ରେ, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତା। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ।